ହ୍ୟାଲୋ ଏଭ୍ରିୱାନ୍, ଆଜି ଆମେ ନମ୍ବର ସିଷ୍ଟମରେ ଗୁଟେ ଶାନଦାର କ୍ୱେଶ୍ଚନଟେ କର୍ମା। ତ ଆସୁନ୍, 2 ପ୍ଲସ୍ 4 ପ୍ଲସ୍ 6, ଇଟା ଯାହା ବି ଅଛେ, ଯୁଗ୍ମ ସଂଖ୍ୟା ମାନେ ଲଗାତାର ଯାଇଛେ। ଇଟାକେ ଯେତେବେଲେ ଆମେ ସଲଭ୍ କର୍ମା, ଯୋଗ କର୍ମା, ଇଟା କାଣା ହେସି? n ବାଇ 2 ହେସି। n ବାହାର କରବା ଲାଗି ଖାଲି ଖାସ୍, n ବାହାର କରବା ଲାଗି ବୋଲେ ସାଧାରଣତଃ ଇଟାକେ n ଧରିଥିମା, ତ 30 ବାଇ 2, 30 ବାଇ 2 ବଢ଼େଇ ଦେଲେ କେତେ ହେଇଯିବା? 15 ହେଇଯିବା। ଇଟା 15 ହେଇଗଲା। ଆଉ ଇଟାକେ ସବୁ ଯୋଗଫଲ କର୍ମା ବେଲେ କାଣା ହେସି? n into n plus 1 ହେଇଯାଏସି, ଯେନ୍ଟା କି 15 ଇଣ୍ଟୁ 16 କରିଦେମି। କାଏଁ କି 15 ଏକ 16 ହେଇଯିବା। 15 ଏକ 15, 150, 15 16 90, 150ରେ 90 ମିଶେ, 9 5 14, 240 ହେଇଯିବା। ତ ଇଟା କେତେ ବାହାରିଗଲା? 240 ବାହାରଲା। ଖାଲି ଏତେ ଦୂର ତକ୍ ଇଟା 240। ଇଟାକେ ଦେଖମା, ଇଟା ଅଯୁଗ୍ମ ସଂଖ୍ୟା ମାନଙ୍କର ଯୋଗଫଲ ଅଛେ, ଇଟା କେନ୍ତା ବାହାର କର୍ମା? ଇଟା n plus 1 କରିଦେମା ବେଲେ ବାଇ 2 କରିଦେଲେ n ବାହାରି ଯିବା ଇତାରଟା। ତ ଇଟା କେତେ ହେବା? 29 ପ୍ଲସ୍ 1 ବାଇ 2 ବୋଲେ 30 ବାଇ 2 ସମାନ କେତେ ହେଇଯିବା? 15 ହେଇଯିବା। ଦେଖୁନ୍, ଇଟା ବାହାରି ଗଲା। ତ ଇଟା n square କରିଦେଲେ ଇମାନଙ୍କର ଯୋଗଫଲ ହେଇଯାଏସି, ଇଟା ଯେହେତୁ ଅଯୁଗ୍ମ ସଂଖ୍ୟା। ତ 15ର କାଣା କରିଦେମା? ସ୍କୋୟାର କରିଦେମା। 15ର ସ୍କୋୟାର କରିଦେଲେ କେତେ ହେବା? 225, 225 ହେଇଯିବା। ଇହାଦେ ଆମେ କାଟିଦେମା, ଯେହେତୁ ଇଟା ବିଯୁଗ ଦିଆ ହେଇଛେ, କାଟିଦେମା। 240ରୁ 225 କାଟିଦେଲେ 10ରୁ 5 ଗଲେ 5, 3ରୁ 2 ଗଲେ 1, ବୋଲେ କେତେ ହେଇଯିବା ଆମର ଆନ୍ସର? 15। ତ ଆନ୍ସର ହେଇଯିବା C।